हेलो गाइस, वेलकम बैक टू माय वीडियो। तो गाइस कल तो पूरा जहाँ अवस्था पूरा हो न कह भल। तो बर्तमान आम कल सब बोड़िया आनी जीवु। तो ये आम टेंट खोला को सब चलती। ये पूरा अवस्था ढिला कर देखी तो पूरा अलग प्रकार हो। काली उठे ना कि काली जो उठे पलौन तो गई बर्तमान आम कलश गुड़ा सरला खाली पादर आम कि कष्ट पूरा ठिया है छुट्टी गुरा काली छाया ना कहली तो गाड़ी से बर्तमान काली पास टी पी देवा। तो ये पूरा फुल आना ये ना अधा अधार अधिक ना। तो मु काली राति जरे पूरा आई आना टिफिन बर्तमान रखाई। तो गाइस आज हूँ कांगाल भोजन। तो से आम कौन कह बोली कि भाभी पारे सिक्रेट मसला सहित सिगरेट जो टाणी जाइए भल ये कौन मिस्टी कौन सिक्रेट मसला पदिना पत्रटा ना सीटा ना मेथी पत्र से देखा हाँ ए देखा लाइट बड़ फैन आ गरम दिन माने गरम लगे ना बड़ फैन मैंने अच्छा ना कौन कौन है ना कि खटा खटाटा है हम खटाटा है खटा এটা 160 না एमती होता से बर्तमान ए मिक्सचर प्रस्तुति चलो। ये आमर अदा को ये लंका छेचा है परिवा ये हूँ दी मांडे मांडी मांडी परिवा कौन अच्छी छुंपटा बंधाकोबी बंधाकोबी सी मैंने प्रस्तुत हो सारी आउ सेपटे छणाछुणी सब सर जा कल तो खटा करा आज खाली खटा करा ना काली करा हाँ हाँ काली खरा ये जो खाली आंबुलर करा आज कौन बिलाती मिसेक
ଦେଖୁଛୁ ଆଜି କ'ଣ ବିଲାତିରେ କରାହେଉଛି ଖଟା ଖଟା କରାହୁଏନି ଆଉ କରାହୁଏ ଯେ ଯୋଉ କାଲି ଯୋଉ ଆମ୍ବୁଲର କରାହେଇଥିଲା ଆଜି ଦେଖ ଛାଣିବା ପାଇଁ ଯିବ ନା କ'ଣ କରାଯିବ ଏଟା है ना तेल का भंडार शिकर का तेल है शिकर ଗୋଟେ ରଖିଦେ ଆଇ तो गाइस आमर बिलाती खटाटा के स्टाइल खोला हो देखो बिलाती खटा सॉस टे भूल गला था आम से हाँ आमर लंकाटा भी से खोला है हाँ मोटे भूला मन टे भूली जाऊँ भूली जाऊँ एपट सेपट हो जाए कहला बेलू এটা কোন করা হচ্ছে এটা কোন করা হচ্ছে ইউটিউব চ্যানেল সাবস্ক্রাইব করুন মিশা মত না গাইস ଏବେ এই সরি মিক্সচর বলে ସବୁବେଳେ ଖାଲି ମିକ୍ସଚର ସବୁବେଳେ ଭୁଲ ହେଇ ଯାଉଛି ଲଙ୍କା ନ କହି ମିକ୍ସଚର କହି ଦଉଛି घाटू जा ठंडा हो जाए कौन मत कछ लगे नहीं हाँ सानू मैं पलाऊँ सियाड़े सियाड़े करे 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 मैं पलाऊँ कौन कौन है मटन बिरयानी कि चिकेन बिरयानी कम दही बरा को आलुदम कौन कह कौन भात डाली भात डाली कह मिक्सचर मिक्सचर है खाली डाली आ पाँचटा है खाली तो है आज पूरा 5-6 पी दे कल झाड़ा दो अधा कम पूरा बाटर जीव ना तुम जो गड़िया जो गोलिया पानी कुतरा हो कौन कर पोखरी पाखर ना पड़ेलानी गंडा आड़े हाँ भाईरा कहना हाथ छिड़ी जीव रे छिड़ी जीव तो से गोलिया पानी गोटे फिल्टर शीत ना नाइले पिंधिदेवा कथा गोटे ना देखु काली आज तो सकाଳେ बुड़ेली ଆଉ କଣ ରାତିରେ ବୁଡ଼ାଲି ଦଦି ହାଣ୍ଡି ହାଣୁଥିଲା ହାଣୁଥିଲୁ ସେତେବେଳେ ମୁଁ କୁଆଡ଼େ କିନି ଯାଇନି ନା ମୁଁ ଯାଇଥିଲି ମନର ସାଙ୍ଗରେ ସେତେବେଳେ ମୁଁ କୋଉଠି ଯାଇଥିଲି ନା ଘରେ ବିଲା ଶାନ୍ତି ଯାଇଥିଲି ସେତେବେଳେ ନା ମୁଁ କୋଉଠି ଯାଇନ୍ତି ନା ଭିତରେ ଡେଉଁଥିଲି ତୁ ଦିଲୁ ଆମକୁ ପଠେଇ ଦେଲା ମନୋଜ ଦା ପାଟା ରାଟା ଧରି ମୁଣ୍ଡୁଛି କି ଗାଁ କରି ଆଉ ଗୁଡ଼ି ତୁ କ'ଣ ଘରେ କପିଥିଲୁ ମନ ଭାଙ୍ଗିଲା ପରେ ଆଉ ବୁଲେନି ଆଉ ମନ ତ ତାର ତ ଡେଉଁଥିଲା ମନ କେମିତି ଭାଙ୍ଗିବ ସେଇଟା ତୁ ଜାଣିପାରିବୁ କାହିଁକିନା ବ୍ଲଗର ଲୋକ ସେ କୁହନ୍ତି ମୁଁ କହିବି କହୁନୁ ଚକୋଲେଟ୍ ସମସ୍ତଙ୍କୁ ଦେଉଛି ନା ଆମକୁ ଦେଇପାରୁନି ଭାଇ କ'ଣ କହିଥିଲା ଚକୋଲେଟ୍ ହେଲା ତାକୁ ସେଦିନ ଲୋକ ପାଇଲଟ 2ଟା ନା 3ଟା କହିଲେ ଏ ପୁଅ ଆଉ ସେ ଖୋଲିକି ବାହାର କରନା ସେ ମାନେ ବିତି ଯାଇଥିବା କଥା ମନେ ପକେଇବା କଥା ନୁହଁ କାହିଁକି ନା ଭାରି ଖରାପ
ତାକୁ ଡେଲି ତୁ ପାଇବୁ 4ଟା ବେଳେ ଯେତେବେଳେ ଛୁଟି ଟାଇମ୍ ଟା ନୁହଁ ନା ହଁ ସେଇ ଯୋଉ ତୁ ତ ଛୁଟି ଟାଇମରେ ମୁଁ ଯାଉଛି ତୁ ପା ଡେଲି ଦଳୁଛୁ କଞ୍ଜେଇ ସଇଲା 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 ଡେଲି ମାନେ ଏଇନା ଯିବେ ଗଡ଼ିଆ କରକୁ ଦେଇଥିଲି ହଁ ଆସ ଖାଇନି ବୋଲି ଆସ ଇଆଡ଼େ ଯିବା କୁଆଡ଼େ ଯିବା ମୁଁ ଖାଇକି ତା ସହିତ ଲାଗିବି ହେଲା ଭୋକ ଲାଗୁଛି ତା ସହିତ ଲାଗି ପାନି ତା ସହିତ ପଢୁରୁ ଏବେ ଏଇନା ପାଣି ବାହାରୁଥିବ ଏଇଟାରେ ପାଣି ବାହାରୁଥିବ ଏଇଟାରେ ବନ୍ଦ କରିଦେଇଛନ୍ତି ହଁ ଏଇଟା ମଟରରେ ଚାଲୁଥିଲା ସକାଳେ ମଙ୍ଗିଯା ତେଲ ମାରିଲେ କି ତେଲ ମୁଁ ସବୁଦିନ ମାରେନି କ'ଣ ପାଇଁ ତେଲ ଠିକ୍ ଅଛି ମୁଁ ବି ସବୁଦିନ ଗାଧେଇନି ପାଣି ସରିଯିବ ଏଇ ସବୁଦିନ ଇଏ ଡେଲି ଝାଡ଼ା ଯାଏନି କାରଣ ତା ପେଟରେ ଖାଇବା ସରିଯିବ ଖାଇବା ନୁହଁ ହଁ ଗୋଟେ ଭିତରେ କାହାର କ'ଣ କିଣିଛି ତା ମାଇକିନା ନେଇକି ଯାଇଛି ମୋର ମାଇକିନା ନାହାନ୍ତି ଆମ ଘରୁଆଟା ଘରେ ବି ଚଙ୍ଗା ମୋ ରାତି ଟିକେ ବୁଲି ପଡ଼ୁନି ତୁ ବୁଲି ପଡ଼ ତୁ ବୁଲି ପଡ଼ ଟିକେ ହଁ ମୁଁ ହେଇଥାଇକି ଏତେ ଟିକେ ବୁଲି ପଡ଼ନୁ ଟିକେ ବୁଲି ପଡ଼ କ'ଣ ଏମିତି ହଉଛ ମୁଁ ସେପଟ ସାଇଡ଼୍ ଗୋଟେ ପିଲାଟା ମୁଁ ତମ କତିକି ଆଇଛି ଭିଡ଼ିଓ କରୁଛୁ କି ଭାଇ ଆଉ ତମ କତିକି ଆଇଛି ମୋତେ ଖଲି ଚୌପତି ଟିକେ ଖାଇବାକୁ ଦେଇକି ତମେ ଆସି ଏଠି ଝଗଡ଼ା ମୋ ସାଙ୍ଗରେ ଲାଗୁଛ ଆଉ ଗୋଟେ ତୁ କ'ଣ କହିବୁ ତମର ତ ଦି କରେ ଘର ତୁ ଦି ଆଡ଼େ ପାଣି ଗ୍ଲାସ୍ ଟିକେ ଟିକେ ଦେବା କଥା ନା ନାହିଁ ନଉନ ଟିକେ ଥଣ୍ଡା ଗ୍ଲାସ୍ ନ ଦେବା କଥା ଝୁଲି ଯାଅ ନଉନ ଟିକେ ନମ୍ବର ରାତିରେ ଚାଟିଂ ହେବା ଏଇଠି ରିଲ୍ ବାଲାଟା ଅଛି ଆଉ ଟିକେ ବନ୍ଦ କରିଦିଏ ରିଲ୍ ଦେଖ ହଁ ଚାଲ ରିଲ୍ ଦେଖିବା ସବୁ ଜିନିଷ ଅଛି ଆରେ ଯୋଉ ନଡ଼ିଆଟା ଛଡ଼େଇ ଦିଅ ଏଇଟା କ'ଣ କରିବ ଜାଣିଛ କଦଳୀଟାକୁ ଚକଟିବ ଆରେ କାଳେ ଖିଆଲ ନଥିବ ନଡ଼ିଆ କାଇଁ ନଡ଼ିଆ କାଇଁ ଦା ଯୋଉଟା ଗୋଟେ ଥିଲା ଦା ଗୋଟେ ନଥିଲା କି ଦା ଗଲ କୁଆଡ଼ିକି ତ ଗାଡ଼ି ସେଇ ଯେଉଁ ଖାଆନ୍ତି ସରିଲା ପରେ ଏଇଟା ମାଛ ଆଣିଯିବ ହଁ ଦେଇଦିଅ ଯାଉ ସେ ଦା ଥିଲା ବା ଏଠି ଗୋଟେ गुडू दा देखता है क्या हाँ ये कहा दिया कि देखे तू केतटा नोडिया चारटा है नोडिया नोडिया रे नोडिया नोडिया जति सेति नता नै माने केही समिति को नथा होला हम जति की तेगाल थाइछु कहले होती खाली बर्बाद कर सैला यार गोटे सूत्र अछि रे हां हां मास्टर मु नोडिया काटिबार छड़ै गन सब काम रे अछि ना तार गोटे टेक्निकल अछि ना आ जण मते फोन को हला गन हां सैला सरे वास हां मो झाड़ू कर दे हां मु झाड़ू तो केतरा पोड़ आना है लई 12टा आ केतरा थिला एना अछि 10टा एते पोड़ आनी कोन करा हुला झाडा मांगती रानी की ओणा आइची आ दोनो गोटे गोटे पोड़ समझती ए बाबा गिलास रे देबे पानी खाइला वाले हां खाइला वाला देबे हां हेडा दियो हम हेडी में छेमी आ समते घर बाबा भूगर पड़ियो समते घर जीवो
ସତଟା ଖାଇପାରିବି ଆଉ ଭିତରେ ନଡ଼ିଆ ହିଁ ନାହିଁ ନେଇକି ଗଲେ କିଏ ନେଇଗଲେ ଗୋଟେ ଫଟୋ ଦେଖି ଭିତରେ ନଡ଼ିଆ ହେଇଥିବ ନଡ଼ିଆ ଅଛି ବା ଭିତରେ ହେଇଛି ନା ଝିଅ ଫଟୋକି ବାହାର କର ମୁଁ ମାରୁଛି ମୋ ଠିକ ହିସାବରେ ସେ ବାହାର କଲା ଏଇ ନା ଏଇଟା ହବ ବୁଝିବ। ମାଲସା ହବ ନା କଣ କରିବ ସବୁ ଏଇ ନା ମାଲସା ହବ ଏଇ ନା ଦିଆ ହେଇବ ତମେ ଏତେ ଚୁନା କଲେ ସେ କାମ ହବ ଫଟାଫଟ କ'ଣ ମଶା ଚେଷ୍ଟା କରୁଛି ଭୁଲ ଭୁଲିଗଲି ସେତିକ ନଡ଼ିଆଟା ମେନ୍ ଛଡ଼େଇବାଟା କଷ୍ଟ ତ ଗାଇସ୍ ଆମର ଯେଉଁ କାଙ୍ଗାଳ ଭୋଜନରେ ତ ଲାଷ୍ଟ ଟାଇମ୍ ପର୍ଯ୍ୟନ୍ତ ମୁଁ ଭିଡ଼ିଓ କରିପାରି ନାହିଁ କାହିଁକିନା ଆମର ପୁରା ଝଗଡ଼ା ଫଗଡ଼ା ଏମିତି ଜାଗାରେ ହେଲା ନ କରିବା ଭଲ ଇଏ ହେଉଛି ପ୍ରତିବର୍ଷ କାଙ୍ଗାଳ ଭୋଜନ ଝଗଡ଼ା ହୁଏ ତ ଏ ବର୍ଷ ବି ହେଇଛି ଇଏ ମାନେ ଲାଷ୍ଟକୁ କିଛି ବଞ୍ଚିଲା ନାହିଁ ଖାଲି ଖଟା ଟିକେ ଆଉ ମିକ୍ସଚର ପାସ୍ ହୋଟେଲ ନଥିଲେ ସଜେଇଥିଲା ଡାଲି ବି ଥିଲା ଆଉ ପିଲା ବି ଦୁଇ ଜଣ କେହି ଆସିନଥିଲେ ଅଧିକାଂଶ ଯେଉଁ ଭୁଲ ହେଇଗଲା ତ ଆମର ଏପଟେ ଦୁଇ ଜଣ ପିଲା ଯାଇନଥିଲେ ଖାଇବା ପାଇଁ ତାଙ୍କ ବାପା କ'ଣ କରୁଛନ୍ତି ମୋ ପୁଅ ଆସିନାହିଁ ମାନେ ତାଙ୍କ ପାଇଁ ଖାଇବା ରଖିବା ପାଇଁ ସେ ମାନେ ଏମିତି ବାର କହିଲେ ଯେ ମୁଁ ସୁଧି ସୁଧା ହେଇଛି ପୁରା ମାଇଣ୍ଡ ବୁଲାନ୍ତି ହେଇଗଲା ଏକାଧାରେ ତ ରହୁଛି ଜୟ ଜଗନ୍ନାଥ ଜୟ ମା ମଙ୍ଗଳା।